ହ୍ୟାଲୋ, ହାଇ ଏଭ୍ରିୱାନ୍, ଜୟ ମା ସମଲେଇ, ସମସ୍ତଙ୍କୁ ମୋର ଜୁହାର। ଆଣ୍ଡ ଥମ୍ବନେଲ ଦେଖିକରି ତ ସମସ୍ତେ ଜାନି ସାରିଥିବେ କି ଇଟା 1 ମିଲିୟନ ଭ୍ୟୁର ଭ୍ଲଗ ହେ। ତ ଭିଡିଓକେ ଦେଖୁନ୍ ଆଗାଡ଼େ। ଏଖନ ମୁଇଁ ରେଡି ହେଲିନ ଇଟା, ଆଉ ଏଛେନ୍ ମୁଇଁ ବାହାରବି ଡାଇରେକ୍ଟ କ୍ଷେତ୍ର ନିକେ, କ୍ଷେତ୍ରକେ ପିକଅପ୍ କରବି ଆଣ୍ଡ ଆଉ ପିଲାମାନକୁ ବି ଭେଟ ହେବାର ହେ ସବକର୍ ନ। ଆଣ୍ଡ ଆଜ୍ ପୁରା କେକ୍ କାଟମା। ତ thank you so much ସମସ୍ତଙ୍କୁ ଏଗେନ୍ କି ଭିଡିଓକେ 1 ମିଲିୟନ ଭ୍ୟୁ ଦେଲେ ରିଲ୍ସ। ଆଉ ସମସ୍ତେ ଭିଡିଓକେ ଦେଖୁନ୍ ଆଗାଡ଼େ, ଆଉ କେନ୍ ମୁଇଁ ଯିବି, କାଣା କରବି, ସବୁ ଦେଖାମି ଆପଣଙ୍କୁ। ତ thank you so much. Video ଥି ବନି ରହୁନ୍, ଦେଖୁନ୍ ଆଗାଡ଼େ। କେନ୍ ଜାଗା ହେ ବୋ? କେନ ରିସିଭ୍ କଲି ତୋତେ, ମୁଇଁ ବୁଝି ନି ପାରବାର୍। This is Khetra Loafers. After କେତେ କେତେ ମାସ, କେତେ କେତେ ବର୍ଷ ହେଇଗଲା ସାୟଦ। ଆଉ ଇଟାକେ ମୁଇଁ ଏଖେନ୍ ରିସିଭ୍ କରୁଛେଁ ଇଠାନୁ। ଆଉ ଆମେ ଯିମୁ ସାଙ୍ଗେ। ଫିର୍ ଆଗାଡ଼େ କାଣା କାଣା କରମୁ, ସବୁ ଭିଡିଓ ଥି ଦେଖାମୁ। ଭିଡିଓକେ ଦେଖୁ ତ। ଆଉ ଆଜି କାଁ ସ୍ପେଶାଲ ଦିନେ, ଆରାମ ସେ ଜାନବ ଧୀରେ ଧୀରେ, ଆଗାଡ଼େ ଦେଖ ଭିଡିଓକେ। ଆଉ ପିଲାମାନେ ବି ଅଛନ୍, ଯାଉଛୁ ତାକର୍ ନିକେ। ବେଟା, ରୋଡ ସାଇଡ୍ ତ ଢୁସି ଢୁସା ଦେଲା। ଖସରି ଯାଉ। ଆଉ ପିଲାମାନେ ବି ଅଛନ୍, ଯିମୁ ତାକର୍ ନିକେ। ମାଷ୍ଟରକେ ତ ଜାନିଛ ସବେ। ଚଲ୍ ଚଲ୍, ବହରା ଜଲଦି ଗାଡ଼ି। ଇଟା ବେହେରାମାଲର ଗୋକୁଲ, ଇଟା ଆମର ଭିଡିଓ ଗୁଟେ ଇନ ସୁଟ୍ କରିଥିଲୁ ଆମେ, ଇ ନନି ଦେଖିଥିବ ସମସ୍ତେ ଭିଡିଓ, ଟିମ୍ JSG ଅଫିସିଆଲରେ ଛାଡ଼ିଥିଲୁ। ଖରା ଦଉଛେ। ଆମେ ଯିମା left. No, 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 no. ପହଞ୍ଚିଲିନ, ମାଷ୍ଟର ମାନେ ଅଧା ଅଛନ୍, ଇନ ବି-ବଇଂ କରୁଛନ୍ ଆଦେ। ବି-ବଇଂ ସମସ୍ତେ ଯିମୁ ସାଙ୍ଗେ। ଦେଖୁନ୍, ଦେଖୁନ୍, ପାର୍ ହେଇଗଲା 1 ମିଲିୟନ। ଚଲବା, ଚଲବା। After long time. ଭାଇ, କେକ୍ କଟା ହେବା। ବହୁତ ଖୁସ୍ ଅଛିଁ, କେକ୍ ଟିକେ ଖାଇ ପାରମି। ଆଉ ତମେ କହ। ତମେ ଟିକେ ବହୁତ କେନ୍ ଫ୍ଲେଭର ଆଣିଛ? Flavour, chocolate flavour. ମଲାଇ। ମାଷ୍ଟର ମାନେ ସାମନା ଥି ଅଛନ୍। ବାଜା ବାଲା କରୁଛନ୍ ଆରତି, ଆରତି। ଆରେ ବର୍ଥଡେ। ଇଟା ହଉଛନ୍ ମାଷ୍ଟର, ଦେଖିଥିବ ସବୁ ଭ୍ଲଗ ଥି ଅଛନ୍। ଆଉ ବର୍ଥଡେ ବୟ ଇଟା। Thank you so much. ଆମର କୋ-ଫାଉଣ୍ଡର ସମୀର ଅଲି ଦାଦା। ହଁ। ଆଜ୍ କାଣା ଛୁଟି କେଁ? ଓ, ମାନେ ଆଜ୍ କେକ୍ କାଟିଂ। ତ କାଟମା ଇନୁ ଆର୍ କେକ୍ ବସେ। ଆସୁଛନ୍ ମାନେ। ବସ, ବସ। No, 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 no. Par. I am 1 million master. 1 M views ଲେଖା ହେଇଛି। 1 ମିଲିୟନ। କାଣା ଲେଖମା? ଏ ମାନେ ଲଟକି। ଆଇଗଲୁ ନା, ଏଇନା ସମସ୍ତେ। ମିସ୍ ମିସ୍ କାଟମା କେକ୍। ମିସ୍ ମିସ୍, ସେ 26 ଜାନୁଆରୀ ବାଲା ଷ୍ଟାଟସ୍ ନେ ମୁଇଁ 17 ଥର ଦେଖିଲି ନା। ହ୍ୟାଲୋ। ଆରେ, ତୋର ବୁଆକେ କେବେ ଜୁହାର କହିଛୁ? ହଁ, ଦେଖ। ପଇସା ପତର ମିଲଲା ନା ସାର୍? ପଇସା ପତର ଆଇଲା କାଁ ହୋ, କେ କାନ୍ଦ? बार बार दिल ये आए, बार बार दिल ये गाए। ହ୍ୟାଲୋ ଗାଇସ୍, 1 ମିଲିୟନ ହେଇଗଲାନ। କରବ ଲଡ଼ବ ଜିତବ ରେ। ହେଲା। ଚलो, ପୋଜିସନ୍। Position, position. ଧର, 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 ଧର। କେତର? ଟିକେ ସିଧା ହୋ, ଚେନ୍ ତୁମକେ ଝୁକେଇ ଦଉଛେ। ଟିକେ ସିଧା। Thank you so much, viewers. ତମର ମାନଙ୍କର ଲାଗି ସବୁ ହେଇଛେ ଆଉ 1 ମିଲିୟନ ଗଲା, ତ ବହୁତ ଖୁସି ଲାଗୁଛେ ଝାରସୁଗୁଡ଼ା ବଏଜ୍ କେ। ଆଉ ଏନ୍ତି ଭିଡିଓ ଦେଖୁଥିବ ଆଗରେ ଆମର। ଆରେ ପ୍ୟାର ଦଉଥିବ। ପ୍ୟାର ଦଉଥିବ। Thank you so much. ସବ୍ କମ୍ ବ୍ୟାକ୍ ହେଲେ ନ ଇନଷ୍ଟାଗ୍ରାମ ରିଲ୍ସ ରେ। अभी तो स्टार्ट हुआ है, पिक्चर अभी बाकी है। गा। ପାଇବ, ଆମ ଭିଡିଓ ଦେଖବାର୍ ଲାଗି ପାଇବ ଆରାମ ସେ। ଏଖେନ୍ ସମସ୍ତଙ୍କର ଭିଡିଓ ଦେଖବାର୍ ଲାଗି ପାଇବ। ଆଉ କେକ୍ ଆଜ୍ ପୁରା 1 ମିଲିୟନ ର କାଟମା। ଟିକେ ବଜେଟ କମ୍ ଅଛେ, 10 ମିଲିୟନ ହେଲେ ହେବା। इधर आ जाइए। चला, चला। इधर से फोड़ना है। इधर आसो। Let's go. अपना, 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 अपना। चावल की नहीं जो। Yes, yes, yes. Million. Yes, yes. Yes, आगा जल्दी। मास्टर, जल्दी ऊपर। थोड़ा दे दो। ଖାନୁ ଆମେ ଯେତେ ହେଲା, ଆଉ ବାକି ଦେଇଦେମା ବସିଛନ୍। 1 ମିଲିୟନ ର ସବକୁ ବାଟବାର ଅଛେ। ଖୁସି ସବକେ ବାଟବାର ଅଛେ। ତୋର ଲାଗି ତ ବନାସୁଁ ଆମେ ଭିଡିଓ। ପବ୍ଲିକ ର ଯେତେ ପ୍ୟାର ମିଲବା, ପବ୍ଲିକ ହେତେ ପ୍ୟାର ଦେବା। ସପୋର୍ଟ ଦେବେ, ଯେତେ ଆମେ ବି ତାକର୍ ଲାଗି ହେତେ କିଛି କରମୁ। ବୁଲବାର ପ୍ଲାନିଂ ଥିଲେ ଏନ୍ତା ବାହାରସୁଁ ସାଙ୍ଗେ ସମସ୍ତେ, କାଏଁ କି ଭଲ୍ ଲାଗ୍ସି ସାଙ୍ଗେ ବୁଲଲେ ସମସ୍ତେ। ଆମେ ପରେ ସମ୍ବଲପୁରିଆ। ଆମେ ପରେ ସମ୍ବଲପୁରିଆ। ବାବୁ। କଢ଼େଇ ମୁଣ୍ଡା। କରି ଭାବଲୁ ଟିକେ ଏୟାରପୋର୍ଟ ଯିମୁ ଆଉ ରିଲ୍ସ ବନାମୁ। ଦେଖୁ ତ ସମସ୍ତେ, ଇଟା ଯାଉଛନ୍ ସମସ୍ତେ, ରିଲ୍ସ ବନାମୁ। This video is gonna viral. ଆଉ ତମେ ସମସ୍ତେ ଦେଖବ ଭିଡିଓ କେ ଆଉ ଭାଇରାଲ କରବ, ମତେ ପୁରା ପତା ଅଛେ। ମାଷ୍ଟର ପୋଜ, ମାଷ୍ଟର ପୋଜ। ଖରା, ଖରା ବାଲା, ଖରା ବାଲା, ଖରା ବା, ଏକ ନମ୍ବର। ଓ, ଖରା ବାଲା, ଓ। ଖାଇଲ, ଖାଇଲ, ଖାଇଲ। ମାଷ୍ଟର। ହେ ଗାଇଜ୍, ଗୁଡ୍ ଇଭିନିଂ ସମସ୍ତଙ୍କୁ। ଫାଇନାଲି ଦିନ ନୁ ରାତ ହେଇଗଲା, ମତଲବ ଇଭିନିଂ ହେଇଗଲା। ଗୁଡ୍ ଇଭିନିଂ ସମସ୍ତଙ୍କୁ। ତ ଭିଡିଓ ଆଜ୍ ଫାଇନାଲି ବନାଲୁ, 1 ମିଲିୟନ ଭ୍ୟୁଜ୍‌ର ସେଲିବ୍ରେଟ୍ କଲୁ, କେକ୍ କାଟଲୁ। ତ ଭିଡିଓ ଆପଣମାନଙ୍କ ସମସ୍ତଙ୍କୁ ଭଲ ଲାଗିଥିବା, I Hope. And video ଅଗର ଭଲ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ କରବେ ଭିଡିଓକେ, ଆଉ ନିଜ ନିଜ ଷ୍ଟାଟସ୍‌ରେ ରଖବେ, ଭାଇକେ ଟିକେ ଭାଇରାଲ କର, ସବସ୍କ୍ରାଇବ। ଆଉ ବହୁତ ଭଲ ଲାଗଲା, ତ thank you 1 ମିଲିୟନର ହକଦାର ବନାବାର ଲାଗି। So thank you so much. ଭିଡିଓକେ ଏନ୍ତା ଦେଖୁଥିବେ ରିଲ୍ସ, @BimalHopper ମୋର ଆଇଡି, ସବସ୍କ୍ରାଇବ କରବେ ଆଉ ଫଲୋ ବି କରବେ ଇନଷ୍ଟାଗ୍ରାମ ଆଇଡିକେ। ତ thank you so much, guys.